ହଁ, ମାମୁଁ କୁହ। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାରସ ଜ୍ଞାନ ଦେମି କହି। ନାଇଁ, ନାଇଁ, ମାମୁଁ ଗୋ, ହାୟ ମୋରି ନାଟା ଲାଇଅନ କହୁଛେ ଗୋ ଶୁନ। ହାୟ ମୋର ରକ୍ଷ ଘର ବାପୁଲି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାଇଁ ହେଲେ ମୋର ଜୀବନ ଯିବା ଛାଡ଼ି। ହାୟ ମୋର ନାଟା ଲାଇଅନ କହୁଛେ ଗୋ ଶୁନ। ହାୟ ମୋର ନାଟା ଲାଇଅନ କହୁଛେ ଗୋ ଶୁନ, ରକ୍ଷ ଘରେ ଘର ବାବୁଲେ। ଆଗୋ ମାମୁଁ, ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାଇଁ ହେଲେ ଜୀବନ ଯିବା ଛାଡ଼ି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନାଇଁ ହେଲେ ମୋ ଜୀବନ ଯିବା ଛାଡ଼ି। ଧୀରେ ଧୀରେ ତମେ ମତେ ପାଗଳ କରନା। ମୁଇଁ ବି ଗୋ ତମ ଲାଗି ପାଗଲି ହେଲି ନା। ଧୀରେ ଧୀରେ ତମେ ମତେ ପାଗଳ କଲନା, ମୁଇଁ ବି ଗୋ ତମ ଲାଗି ପାଗଲି ହେଲି ନା। ନାଇଁ ଯାଅନା ଗୋ ମତେ ଛାଡ଼ି କରି। क्या बात रे! पीछे देखो, पीछे देखो। ହଁ, ହଁ। ତ କାଁ ହେଇଛେ? ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନହେଲେ ମୋ ଜୀବନ ଯିବା ଛାଡ଼ି। ମାମୁଁ ଛାଡ଼ି ଦେ ଗୋ, ଛାଡ଼ି ଦେ ଗୋ। ନହେଲେ ମୋ ଜୀବନ ଯିବା ଛାଡ଼ି। ଯେ ମାମୁଁ ଗୋ, ହଗୋ, ତମେ କାଁ ହେଲ ଇଟା? ପଡ଼ିଗଲ? ହଁ, ହଁ। ହଁ, ହଁ। ଯେ ପିଲା ଗୋ, ମାନେ ନା କାଁ ହେଲା, କାଁ ବୋଲୁଛେ? ହେଲା ବୋଲତ? ହଁ, ହଁ। ଏ ମା, ମତେ ଟିକେ ନାଇଁ ହଉଛେ। ନାଇଁ ହେବାର କାଏଁ? ହଁ, ହଁ। କେନ୍ତା କଲେ ହେବା? କେନ୍ତା କଲେ ବୋଲଛ? ଏ ପୁଆ ହୋ। କେନ୍ତା କଲେ ବୋଲଛ? ହଁ, ହଁ। ଏ ମା, ଇଟା ଟିକେ ନାଇଁ ପଚରାବାର। କେନ୍ତା ପଚରଉଛ ସେ? ତମର ଇନଟା। ଇନଟା କହେମି କାଁ? ହଁ, ହଁ, ହଁ। ହେନ୍ତା ହେଲେ ମନ ଧ୍ୟାନ ଦେଖ। ଆଗୋ ମନେ ରଖୁଥା ଗୁଟାକେ ଗୁଟା, ମୋର ନା ଖୁଲି କରି କହେମି। ଦେ ଖୁଲି ଦେ। କାଁ କରି ଖୁଲତି ସେଟା? ଖୁଲି ଦେ ପୁତା। ନାଇଁ, ନାଇଁ। ଆଗୋ ମନେ ରଖୁଥା ଗୁଟାକେ ଗୁଟା, ମୋର ନା ଖୁଲି କରି କହେମି। ଆରେ ନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେନ୍ତା ରହେମି। ଆରେ ବିଜରା କେନ୍ତା ସେ ଟୁପେଇ ଦେଖୁଛେ? पीछे देखो। ମାମୁଁ ଗୋ, ଆରେ ନାଇଁ କଲି ବର ନାଇଁ ମୋର ଘର ଗୋ, ଦମ ଧରି କେନ୍ତା ରହେମି। ମାମୁଁ ଗୋ, ହେ ମଧୁକେ ହେଲେ ପଚରା ତ କେନ୍ତା କରି ଦମ ଧରମି ବୋଲି। କେନ୍ତା ଦମ ଧରବେ? ହେନ୍ତା କାଁ? ହଁ, ହଁ। ମାମୁଁ ଗୋ, ଆଗୋ ମନେ ରଖୁଥା ଗୁଟାକେ ଗୁଟା। ମନେ ରଖୁଥା ଗୁଟାକେ ଗୁଟା ମୋର ନାଁ ଖୁଲି କରି କହେମି। ଆରେ ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ପିଲା ହୁଅ, ଫଟକରା ଗାଁର ପ୍ରମୋଦ ଦେହେରି, ସେ ଆଜ୍ଞା ଆସିକରି କିଛି ଭାରତୀୟ ମୁଦ୍ରା ଦେଇଛନ୍ ଗୋ ମାମୁଁ। ଆର୍ ଆମର କଳାର ସମ୍ମାନ ରକ୍ଷା କରିଛନ୍। ସେ ଆଜ୍ଞା ଯେନେ ବି ଥାଉନ୍, ଭଲସେ ଥାଉନ୍, ଆନନ୍ଦ ଦେଖେବାର। ହରି ବୋଲ। ମା ବୁଆସେନ ଦେବୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବୋଲ, ଆନନ୍ଦ ଦେଖେବାର। ହରି ବୋଲ। ତ ପିଲା ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ? ମୋର ନାଁ ହଉଛେ ତିଳୋତ୍ତମା ଗୋ ମାମୁଁ। ତିଳୋତ୍ତମା? ତିଳୋତ୍ତମା। ତମ ନାଁ? ହଁ, ହଁ। ମା ଗୋ, ତିଳୋତ୍ତମା। କେନ୍ତା? କମିଗଲା। ଏ ମା। ହଁ, ହଁ। ହେଟା ନାଇଁ ଜାନେ ଆଜ୍ଞା। ମାମୁଁ ଗୋ, ତ କାଁ ହେଇଛେ ଜାନିଛ? ମୋର ନାଁ ହଉଛେ ତିଳୋତ୍ତମା। ତିଳୋତ୍ତମା ଟିକେ ବୁଝେଇକିରି କହିଦେମି, ହେନ୍ତା ହେଲେ ମନ ଧ୍ୟାନ ଦେଇକିରି ଶୁଣୁଥାଅ, ମୁଇଁ ବୁଝେଇକିରି କହିଦଉଛେଁ। ତିଳୋତ୍ତମା ନାମ ପରା ଗୋ, ଦିକ୍ଷରେ ସେ ବା ତ୍ରିପୁରା ମା, ଦିକ୍ଷରେ ସେ ବା ତ୍ରିପୁରା। ତିଳୋତ୍ତମା ନାମ ପରା ଗୋ, ଦିକ୍ଷରେ ସେ ବା ତ୍ରିପୁରା ମା, ଦିକ୍ଷରେ ସେ ବା ତ୍ରିପୁରା। ଲକ୍ଷ୍ୟରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ୟରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ମତେ ମନ ଧ୍ୟାନ ଦେବ। ହେ ଆଡ଼େ ଦେଖୁଛ, ଡଗ ଡଗ ଯେ। ହେନ୍ତା କେଁ? ଆରେ ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? କାଁ ହେଇଛେ ଜାନିଛ? ମୋର୍ ନାଁ ହଉଛେ ତିଳୋତ୍ତମା। ତ ତି ଆର୍ ଲ ଗଲା, ତାପରେ କେନ୍ ଅକ୍ଷର ଆସବା? ତ। ତ କାଁ ହେଇଛେ ଜାନିଛ? ତ ଅକ୍ଷରେ କେନ କାଣା ହେଇଛେ ଜାନିଛ ଗୋ ମାମୁଁ? ତ ଅକ୍ଷରେ ତାମସିତା ଗୋ, ଅଶୋକ ବନରେ ଦେଖା ମା, ଅଶୋକ ବନରେ ଦେଖା। ତ ଅକ୍ଷରେ ତାମସିତା ଗୋ, ଅଶୋକ ବନରେ ଦେଖା ମା, ଅଶୋକ ବନରେ ଦେଖା। ସେବା କଲି ସୀତା ପାଦେ ଲୋଭି, ସେବା କଲି ସୀତା ପାଦେ ଲୋଭି, ଲୋଭି, ଲୋଭି। ଆଗୋ ମାମୁଁ, ଆରେ ନା କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? ନା କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? ତ ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ହଁ, ହଁ। ଗଲା। ଲ ଗଲା। ତାପରେ ତ ବି ପଲେଇ ଗଲା। ହଁ, ହଁ। ତାପରେ ଆଇବା ମା। କାଁ ହଉଛ ବୋଲୁଛେ? ମା। ମା ଅକ୍ଷର ଆସବା ଗୋ ପିଲା। ମା ଅକ୍ଷରରେ କାଁ ହେଇଛେ ଜାନିଛ? ମା ଅକ୍ଷରେ ମାନିନୀ ରାଧାକୁ, ଭାଉଜରେ ହେଲେ ଲେଖା ମା, ଭାଉଜରେ ହେଲେ ଲେଖା। ମା ଅକ୍ଷରେ ମାନିନୀ ରାଧା, ବାକିରେ ଭାଉଜ ବୋଲଛେ, କାଣା କାଣା ବୋଲଛେ? ଆଗୋ ମାମୁଁ, ତି ଏବଂ ଲ ଏବଂ ତ ଗଲା, ତି ଲ ତ, ତା ପଛେ ହେଲା ମା ଅକ୍ଷର। ମା ଅକ୍ଷରେ ମାନିନୀ ରାଧାକୁ, ଭାଉଜରେ ହେଲେ ଲେଖା ମା, ଭାଉଜରେ ହେଲେ ଲେଖା। ମା ଅକ୍ଷର ଆଗ ହେଲେ ଭାଉଜରେ ଲେଖା ହେସନ୍। ତିଳୋତ୍ତମା ଚାରି କ୍ଷର ଗୋ। ପିଲା ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ତ କାଁ ହେଇଛେ ପିଲା ଗୋ? ମା ଅକ୍ଷରେ ମାନିନୀ ରାଧା ଗୋ, ଭାଉଜରେ ହେଲେ ଲେଖା ମା, ଭାଉଜରେ ହେଲେ ଲେଖା। ତିଳୋତ୍ତମା ଚାରି କ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ସେବା କଲି ସୀତା ପାଦେ ଲଭି, ସେବା କଲି ସୀତା ପାଦେ ଲଭି, ଲଭି, ଲଭି। ଆଗୋ ମାମୁଁ, ଆରେ ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି? ଝି ମାମୁଁ ଗୋ, ତମକେ ତ ଗୁଟ ଗୁଟ କରି ବୁଝେଇ କରି କହିଦେନି, ମୁଇଁ ଘରକେ ଯିମି ନ ଏଥରକା। ହଁ, ହଁ।